ສະຫວັດດີຄ່ະ. ສະຖານີວິທະຍຸກະຈາຍສຽງ 912 ສຳນັກງານພັດທະນາພາກ 4 ໜ່ວຍບັນຊາການທະຫານພັດທະນາ ມາຕິດຕາມຮັບຟັງຂ່າວປະຊາສຳພັນຂອງນັກຮົບສີນ້ຳເງິນ ໂດຍໜ່ວຍພັດທະນາການເຄື່ອນທີ່ 44 ສຳນັກງານພັດທະນາພາກ 4 ໜ່ວຍບັນຊາການທະຫານພັດທະນາ ຈັດກຳລັງພົນ ໜ່ວຍສະໜັບສະໜູນ ໜ່ວຍພັດທະນາການເຄື່ອນທີ່ 44 ສຳນັກງານພັດທະນາພາກ 4 ໜ່ວຍບັນຊາການທະຫານພັດທະນາ ພ້ອມເຄື່ອງຈັກກົນ ຈຳນວນໜຶ່ງຄັນ ແລະ ພົນລະຂັບປະຈຳ ຈຳນວນສອງນາຍ ເຂົ້າໃຫ້ການສະໜັບສະໜູນໂຮງຮຽນສາລາຟີ ໂດຍການປັບປຸງພື້ນທີ່ສະໜາມກິລາພາຍໃນໂຮງຮຽນ ເພື່ອໃຊ້ໃນການແຂ່ງກິລາພາຍໃນ ປະຈຳປີການສຶກສາ 2568 ພ້ອມມອບນ້ຳດື່ມບັນຈຸຂວດພ້ອມດື່ມໃຫ້ກັບໂຮງຮຽນຈຳນວນ 500 ຂວດ ເພື່ອໃຫ້ນັກຮຽນໄດ້ມີນ້ຳດື່ມໃນການແຂ່ງຂັນກິລາຕະຫຼອດການແຂ່ງຂັນ ນະ ໂຮງຮຽນສາລາຟີ ໝູ່ 5 ຕຳບົນນ້ຳດຳ ອຳເພີທຸ່ງຢາງແດງ ຈັງຫວັດປັດຕານີ. ນີ້ຄືພາລະກິດຂອງນັກຮົບສີນ້ຳເງິນ ໃນການດູແລເຂດຮັບຜິດຊອບ. ຈົບຂ່າວ, ພັນຈ່າອາກາດເອກຍິງ ສະລິປະ ມະລີ ອ່ານ.